हाय सांग मैंने आज आपन को देखिए गोटे नया वाह क्या सीन है। हाय सांग मैंने देखी पार्थे मो हाथ आज गोटे अच्छे अंडा ये अंडा को आज आम कौन करवा ना गोबर में पोड़ी खाଇବା केमती पोड़ा ये वीडियो द्वारा देखा मझे आपण मैंने देखिपारे गोटे कुनी झीटे गोटे अंडा धरिकिना सी गोबर में लगेकिना पोड़ीकिना माने तार टेस्ट कौन से खाई जोटा कि आम आज अंडा को गोबर में पोड़ी तार टेस्ट कमी कौन लगुच आम खाଇବା चलते देखा वीडियो जमी अंडाटी आम पोड़ुचु गोबर में लगेकिना। अच्छा हमको सिखा रिया है। अच्छा अंडा नहीं तो गोबर गोबर अंडा उठेगा बेसी देले सिजिबनी ए जजुआटा बहुत पार्टी कर काठ ओडा गला कोनी ए दिला चुप पार्टी काठ दे दे जीवन मत लागु छड़े गेना कोन हां चारि पटे काठ दे दे तापर ना लागिले काठ लागी दियो तापर कुटा दे दो कुटा दे देना तापर माटिसी मारतु लागिवनी काई वर्षा आसिलानी वर्षा है वर्षा जी आसला वर्षा जोर लगे दरकार पवन देले निया उड़िबो लागिला रे निया लागिला ताली मारो ताली मारो ताली मारो Happy birthday to you. Oh no वर्षा पकेलानी पूरा अंडा पड़ ना किसी न कुटारा सागे सागे जली से कौन हम ना ये हाथ जलीज कौन हम पका पका तार पका तो पका हम तारे खेले दे ना से योरा कर दे से कुटार कर साइड जके देना तापर फिर पका वर्षा पकेला रंदी पड़े बे मोर उठी आजी दादू आता प्रिया खुला भक्ति की बिलान अंदर सुगंधा एकलरे मन मांडा ओ पकेला वर्षा पकेलानी आज हम ना जोर जोर वर्षा पकेलानी आज हूँ अधार रहीगला गोबर अंडा पड़ा वर्षा पकेलानी फिर आउ दिन बनइबा वर्षा जोर है पलि आसे ये करना पलि आसे वर्षा जोर है भिजिजी ना छता आना ये थाउ से कहीं पड़ू लिंपिज लिभिज अंडा आमर भिजिगला इे निआ जलुची सियाड़े वर्षा आज अंडा खास आईगला खाली धुआं धुआं उठुची वर्षा अंडा से अंडा पड़ा गला से गोबर गला गोबर अंडा पड़ा गला गोबर धोई लास्ट जब पड़ी पड़े ना गोबर धोई आ गाँ सारा धुआं से उठेना गला कड़े कड़े धुआं मशा मशा
ଆଉ ମଶା ହେବେ ନା ରାତିରେ ମଶା କାମୁଡ଼ିବେନି ଆଉ ଗାଁ ସାରା ଧୂଆଁ ହେଇଗଲା। ଦେଖିପାରୁଥିବେ ବର୍ଷା ଏତେ ଜୋରେ ହେଲା ଯେ ଆମର ଗୋବର ପୋଡ଼ା ଅଣ୍ଡା ଠିକ ସେ ପୋଡ଼ିଛି କି ନାହିଁ। ଗୋବର ତ ଦେଖାଯାଉଛି ପୋଡ଼ିଲା ପୁଣି ଦେଖାଯାଉଛି। ଆଉ ଟିକେ ହେଇଥାନ୍ତା ବାହାର କରି ଦେଖିବା ପଦାକୁ। ଆଉ ଆଜି ଆମ ଅଣ୍ଡା ପୋଡ଼ା ଅଣ୍ଡା ଖାଇବାର ସ୍ୱପ୍ନ ଅଧା ରହିଗଲା। ନେକ୍ସଟ ଟାଇମ୍ ଆଉ ଏକ ଭିଡ଼ିଓରେ ଅଣ୍ଡା ପୋଡ଼ିକି ଦେଖିବା। ପୁରା କଞ୍ଚା ଅଛି ଏପର୍ଯ୍ୟନ୍ତ, ଏଟା ପୋଡ଼ିନି କଞ୍ଚା ଅଛି। ଗୋବର ତ ପୋଡ଼ିନି ଆଉ ଅଣ୍ଡା କେମିତି ପୋଡ଼ିବ। ଗୋଟେ ଜାଗାଟା ଆଣିକି ତାକୁ ନେଇଯିବା, ନେଇକି ଧୋଇକି ଦେଖିବା। ବର୍ଷା ଦେଖିପାରୁଥିବ ବର୍ଷା ଜୋରେ ହେଉଛି। ଗୋଟେ ଜାଗା ନେଇକି ଆସିବା। ବର୍ଷା ହେଇକି ସବୁ ବିଗାଡ଼ି ଦେଲା। ରହ ଛାନିଆ କାହିଁ ହଉଛି। ଆଉ ଗୋଟେ ଦେ ଟିବଲ ପାଖକୁ ଚାଲ, ଟିବଲ ପାଖକୁ ଚାଲ ଆଉ ଧୋଇବା। ଅଣ୍ଡା ଆମର ଆଜି କଞ୍ଚା ରହିଗଲା, ବର୍ଷା ଯୋଗୁଁରୁ କଞ୍ଚା ରହିଗଲା, ଅଣ୍ଡା ହେଇପାରିଲାନି। ତାକୁ ନେକ୍ସଟ ଭିଡ଼ିଓରେ ଆଉ ଗୋଟେ ବନେଇବା। ଆଜି ପୋଡ଼ା ଅଣ୍ଡାର ଭାବୁଥିଲେ ପୋଡ଼ା ଅଣ୍ଡା ଖାଇବା ବୋଲି, ଆଉ ପୋଡ଼ା ଅଣ୍ଡାର ଟେଷ୍ଟ ଆଜି ଆମେ କରିପାରିଲେନି। ତା ସେଠି ପାଣି ମାଛ ଧୋଇଦେବେ। କଣ ହବ ଫାଟି ପାରିବ ନା? ମାର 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 ପାଣି ମାଟି। ନିଭିବନି ବୋଧେ। ଏତେ ଜୋରେ ମାରିବି ତ ଦେଖୁଆ ଦେଖିପାରୁଥିବ ପୁରା ଧଳା ଅଣ୍ଡାରୁ ତାର କଲର୍ ଚେଞ୍ଜ ହେଇ ଆସିଛି। ଭଲସେ ସେ ହେଇଛି କି ନାହିଁ ଜାଣିନୁ, ଫଟେଇଲେ ଜଣା ପଡ଼ିବ ହେଇଛି କି ନାହିଁ। ତାକୁ ସଫା କରିଦେବା, ସଫା କରିକି ଦେଖିବା। ଗୋଟେ ଜାଗାଟା ଆଣିଲୁ। ବର୍ଷା ହେଇକିନା ଆମ ଆଜି ଅଣ୍ଡାର ଖାଇବାର ସ୍ୱପ୍ନ ଅଧା ରହିଗଲା। ନେକ୍ସଟ ଟାଇମ୍ ଆଉ କେବେ ଅଣ୍ଡା ଯଦି କରିବା ଗୋବର ପୋଡ଼ା ଅଣ୍ଡା। ଅଣ୍ଡାର କଲର୍ ଚେଞ୍ଜ ହେଇଯାଇଛି, ପୁରା ଧଳାର କଲର୍ ଚେଞ୍ଜ ହେଇଯାଇଛି, କିନ୍ତୁ ହେଇଛି ନାହିଁ। ବର୍ଷା ହେଇକି ତ ବହୁତ ହଇରାଣ କରିଦେଲା ଆମକୁ। ଆଉ କେଉଁଠି ଥିଲୁ ବର୍ଷା ଠିକ୍ ଟାଇମ୍ରେ କାହିଁ ଏମିତି କଲୁ? ଆମ ଅଣ୍ଡା ଆଜି ଖାଇଥାନ୍ତୁ, ଅଣ୍ଡା ଖାଇପାରିବୁନି। ଦେଖିଆ ଅଣ୍ଡାଟା କ'ଣ ଅଛି। ସିଝି ଯାଇଛି ବୋଧେ, ଚୋପା ଛଡ଼େଇଯିବ। ସିଝି ଯାଇଛି ପା, ସିଝି ଯାଇଛି ଯେ ଭଲସେ ହେଇଛି କି ନାହିଁ ଠିକ୍ ନାହିଁ। ଭିତରଟା କଞ୍ଚା ଥିବ, ଭିତରଟା କଞ୍ଚା ଥିବ ବୋଧେ। ଦେଖି ଛଡ଼େଇ ତ ସିଝି ତ ଯାଇଛି, ଚୋପା ତ ଛାଡ଼ିଛି। ଚୋପା ଛାଡ଼ୁଛି, ଚୋପାଟା ଛଡ଼େଇବାଟା ଟିକେ ଅଲଗା ପ୍ରକାର ହେଉଛି, ଭାରି କଷ୍ଟ ହେଉଛି। ଛାଡ଼ୁନି ଭଲସେ। ବର୍ଷାଟା ଆଜି ଅଧାରୁ ଅଟକେଇ ଦେଲା। ଯଦି ଠିକ୍ରେ ନ ହେଇଥିବ ଆଉ ନେକ୍ସଟ ଟାଇମ୍ ଆଉ ଗୋଟେ କରିବା, ତାର ଟେଷ୍ଟ ନେବା। ଦେଖିପାରୁଥିବେ ଚୋପା ଠିକ୍ରେ ଛାଡ଼ୁନି। ସିଝେଇବା ଟାଇମ୍ରେ ଯେମିତି ଚୋପାଟା ଛାଡ଼ିଯାଏ, ଏଟା ଭଲସେ ଚୋପା ଛାଡ଼ୁନି ପୁରା ଅଣ୍ଡାର। ବେକାର ହେଇଗଲା ଆଜି, ବେକାର ହେଇଗଲା। ନେକ୍ସଟ ଟାଇମ୍ କରିବା ଦିଅ। ଛାଡ଼ ତାକୁ ସେଇଠି ରଖିଦେ। ଆରଟା ଦେଖି, ଆରଟା ସେଇଆ ଥିବ, ସେମିତି ଥିବ।
आज मिशन फेल्ड हो गला मिशन फेल देखिपे पूरा कंचा अच्छी किटा तो बहुत कंचा अच्छे मिशन फेल नेक्स्ट टाइम आउ गोटे वीडियो करियो आज अंडा स्वप्न रहीगला अंडा गोबर पड़ा अंडा खाई हेलानी आज छड़ गला बेकार हो गला ଆପଣ ତ ଦେଖିପାରୁଥିବେ ବର୍ଷା କୋଉଭଳିଆ ହେଲା ଯେଉଁଟାକି ଆମ ଅଣ୍ଡାଟା ଆଜି ଅଧା ରହିଗଲା ଯେଉଁଟାକି ଆମ ଅଣ୍ଡା ପୋଡ଼ା ସ୍ୱପ୍ନଟା ଆଜି ଅଧା ରହିଗଲା ତାପରେ ନେକ୍ସଟ ଟାଇମ୍ ଆମେ ଆଉ ଥରେ ଅଣ୍ଡା ପୋଡ଼ିବା ଏ ବର୍ଷା ତୁ କ'ଣ କଲୁ ରେ ଆଜି ମୁଁ ଅଣ୍ଡା ଖାଇଥାନ୍ତି ଅଣ୍ଡା ପୋଡ଼ା ଅଣ୍ଡା ଖାଇପାରିଲିନି ବର୍ଷାରେ ସବୁ ଭାସିଗଲା ସେ ଗୋବର ଧୋଇଗଲା ସେ କୁଟା ଫୁଟା ସବୁ ଭିଜିଗଲା କ'ଣ କଲୁ ରେ ମେଘ ତୁ ଆଜି ତାପରେ ନେକ୍ସଟ ଟାଇମ୍ ଆଉ ଥରେ ମୁଁ ଭିଡ଼ିଓ କରିବି ଗୋବର ପୋଡ଼ା ଅଣ୍ଡା